Good morning, dear student. Today we are going to solve Elements of Mathematics book, class 12 mathematics. ହେଲା, ଆମେ ଆଜି ଲାଷ୍ଟ ଏକ୍ସରସାଇଜ କରିବା, ଏକ୍ସରସାଇଜ 4B, ମ୍ୟାଟ୍ରିକ୍ସେସ୍ ର ଲାଷ୍ଟ ଏକ୍ସରସାଇଜ 4B ର ଲାଷ୍ଟ ନମ୍ବର ବତେଇବି, 12। ହେଲା, ଏଟା ଗୋଟେ 6 ମାର୍କ କ୍ୱେଶ୍ଚନ ଗୋଟେ କମ୍ପଲସରି ପିଲେ। ଦେଖ, find the inverse of the matrix using elementary transformation. ହେଲା, ହେଲେ ଏବେ ଦେଖ, 12 ନମ୍ବର ଲାଷ୍ଟ ର ଫିଫ୍ଥ ବିଟ୍ ବତେଇ ଦେବି ମୁଁ, ଆଉ ବାକିଟା ତମେ କରିକି ମତେ ଦେଖେଇବ। ହେଲା ପିଲେ? ହେଲା, ଆମେ କରିବା ଆଜି ଷ୍ଟାର୍ଟ ଏଇଟା। ହେଲା, ଦେଖ, ମୁଁ ଗୋଟେ ଜିନିଷ ଗୋଟେ ଲେଖିଛି ଏଠି, 1 5 ପରା ଦୁଶୁଛି। ହେଲେ ଫାର୍ଷ୍ଟ ଆମେ କଣ କରିବା? ଏଇ ତଳକୁ ତଳ ନେଇକି 0 0 କରିବା, ତାପରେ ଆକୁ 0 0 କରିବା। ଆମେ ଜାଣିଛୁ ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ଆଣିବାର ଅଛି ଆମକୁ, 1 0 0, 0 1 0, 0 0 1। ହେଲା, ଆମେ ଏମିତି 0 କରିବା, ତାପରେ ଏମିତି 0 କରିବା, ତାପରେ ଏମିତି 0 କରିବା, ଏମିତି 0 ଆଇବ। ହେଲା, ତୁମେ ଏଟା କଲା ବେଳେ ଜାଣିବ, ବୁଝିପାରିବ, କନଫ୍ୟୁଜ ହୁଅ ନା ପିଲେ। ହେଲା, ଆମେ ଏଇ ନମ୍ବରଟା କରିବା। ହେଲା, 1 2 3, 2 1 4, 1 0 2। ହେଲା, ଦେଖ କେମିତି ସଲଭ କରାହବ, ତାର ଟ୍ରିକ୍ ଟା ଟିକେ ଦେଖ ପିଲେ। ହେଲେ ଫାର୍ଷ୍ଟ ଆମେ ଜାଣିଛୁ, ହେଲା, A ଦିଆ ହେଇଛି, ଲେଟ୍ A, question କୁ ମୁଁ ନେଇଗଲି A। ହେଲେ ଆମେ ଜାଣିଛୁ ତାପରେ A is equal to IA। ଏଟା କେମିତି ହବ, ମୁଁ ଏଟା ଆଗ କ୍ଲାସ ରେ ବତେଇଥିଲି। A is equal to IA। A ମାନେ କେତେ ପିଲେ ଏଟା? A ମାନେ କେତେ? 1 2 3, 2 1 4, 1 0 2। ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ଆମେ ଜାଣିଛୁ କେତେ ପିଲେ? 1 0 0, 0 1 0, 0 0 1। ଠିକ ଅଛି, ଏଟା A। ହେଲେ ଦେଖ ପିଲେ, ଆମକୁ ଏଇ ଦୁଇଟାକୁ 0 କରିବାର ଅଛି, ଫାର୍ଷ୍ଟ ଟ୍ରିକ୍ ଏଇଟା। ହେଲେ ଆକୁ 0 କେମିତି କଲେ ହବ? ଏବେ ଦେଖ, ମୁଁ ରୋ 1 ରେ, ଏଟା ରୋ 1 ଦୁଶୁଛି, 1 2 3 ଅଛି, ଆଇରେ ସମସ୍ତଙ୍କର 2 ଗୁଣନ କଲି ଆଉ ଆଇରେ ମାଇନସ କଲି ପିଲେ। ହେଲେ 1 ରେ 2 ଗୁଣନ କଲେ କେତେ ହେବ? 2 ଏକେ 2, 2 ରୁ 2 ଗଲେ 0। ହେଲେ ପ୍ରଥମେ ଫାର୍ଷ୍ଟ ରୋ କୁ ଲେଖିଦିଅ। ଫାର୍ଷ୍ଟ ରୋ ଯୋଉଟା ଅଛି ତାକୁ ଲେଖିଦେବା ଆମେ 1 2 3, 1 2 3। ଆଇରେ 2 ଗୁଣନ କର, 2 ଏକେ 2, 2 ରୁ 2 ଗଲେ 0। ହେଲା, ହେଲେ ଆଇରେ 2 ଗୁଣନ କର, 2 2 ଗୁଣେ 4, 2 2 ଗୁଣେ 4, 1 ରୁ 4 ଗଲେ କେତେ ଏଟା? ମାଇନସ 3। ହେଲା, ତାପରେ ଏଟା କେତେ ହବ? 2 ଗୁଣନ କର, 3 2 ଗୁଣେ 6, 4 ରୁ 6 ଗଲେ କେତେ ପିଲେ ଏଟା? ମାଇନସ 2। ହେଲା, ଏଟା 0 ହେଇଗଲା। ଏବେ ଏଟା କେମିତି 0 ହବ ଦେଖ ପିଲେ, 1 0 2 ଅଛି ଏଠି, 1 2 3, ଆକୁ ବି ଆଣିକିନା ଆକୁ ଆଣିଲେ ମାଇନସ କରିବା। 1 ରୁ 1 ଗଲେ କେତେ? 0। ତାପରେ 0 ରୁ 2 ଗଲେ କେତେ? ମାଇନସ 2। 2 ରୁ 3 ଗଲେ କେତେ? ମାଇନସ 1। ହେଲେ ଯେଉଁ ଜିନିଷ ଏଠି ଏପଟେ କଲ, ଲେଫ୍ଟ ସାଇଡ୍ ରେ କଲ, ରାଇଟ ସାଇଡ୍ ରେ ସେମ୍ ଜିନିଷ କରିବ। ହେଲେ ମୁଁ କଣ କରିଥିଲି ମନେ ପକ। ମୁଁ ରୋ 1 ରେ ଯେମିତି କୁ ସେମିତି ଲେଖିଥିଲି 1 0 0, ଆଇରେ 2 ଗୁଣନ କରିକି ମାଇନସ କରିଥିଲି। ଆଇରେ 2 ଗୁଣନ କଲେ କେତେ ହବ ପିଲେ? 2। 0 ମାଇନସ 2 କେତେ? ମାଇନସ 2। ଆଇରେ 2 ଗୁଣନ କଲେ କେତେ ହବ ପିଲେ? 0 ଆକା, 1 ଆକା ରହିବ। ଆଇରେ 2 ଗୁଣନ କଲେ କେତେ ହବ? 0, 0। ତାପରେ ଆକୁ ଆଇରେ ମାଇନସ କରିଦିଅ, ମାଇନସ 1, ଏଟା 0 କୁ 0 ଗଲେ 0, 1 ରୁ 0 ଗଲେ 1, ଏଟା ହେଲା 1। ହେଲା ପିଲେ? ଏବେ ଦେଖ, ମୁଁ କଣ କଲି ଲେଖିବି, ରିପ୍ଲେସ R, କଣ କଲି କୁହ ତ? R2 ରେ, ରୋ 2 ରେ ମୁଁ କଣ କଲି ପିଲେ? ରୋ 2 ରେ କଣ କଲି? ରୋ 2 ମାଇନସ 2 ରୋ 1, ଏଟା ଲେଖିବାକୁ ପଡିବ ତୁମକୁ। ତାପରେ ରୋ 3 ରେ କଣ କଲି ପିଲେ? ରୋ 3 ରେ କଣ କଲି? ରୋ 3 ମାଇନସ ରୋ 1। ହେଲା ପିଲେ? ଦେଖ, ଆମର 1 0 0 ପଳେଇଲାଣି। ହେଲା, ଏବେ ଦେଖ, ତାପରେ ଆକୁ 0 କରିବାର ଅଛି ମତେ। ମୁଁ କହିଥିଲି ଏମିତି 0 କରିବ, ତାପରେ ଇଆଡୁ ଯିବ। ହେଲା, ହେଲେ ଆକୁ 0 କରିବାର ଅଛି ମତେ। କେମିତି କଲେ 0 ହବ, ଟିକେ ଭାବ ତ ପିଲେ। ଯଦି ମୁଁ ଆଇରେ, ଶୁଣନ୍ତୁ, ଯଦି ସେକେଣ୍ଡ ରୋରେ ମୁଁ 2 ଗୁଣନ କରିବି, ଥାର୍ଡ ରୋରେ ମୁଁ ଯଦି 3 ଗୁଣନ କରିବି, ଏଇଟା କେତେ ହେଇଯିବ? 2 ଗୁଣନ କଲେ 6, ଏଇଟା କେତେ ହେଇଯିବ ପିଲେ? 3 ଗୁଣନ କଲେ 6। ହେଲେ ମୁଁ କଣ କଲି? ଏ ଯୋଉ ରୋ 2 ରେ 2 ଗୁଣନ କଲି, ରୋ 3 ରେ 3 ଗୁଣନ କଲି। ହେଲା, ଏବେ ଲେଖିଦିଅ ଏଠି, ନେକ୍ସଟ ଷ୍ଟେପ କରିଦଉଛି ଏଇଟା। ମୁଁ ରୋ 2 ରେ ଏବେ ଦେଖ, 1 2 3 ଥାଉ। ହେଲା, ଆଇରେ ସମସ୍ତଙ୍କର 2 ଗୁଣନ କରିଦିଅ ପିଲେ, 0, 2 ଗୁଣନ କଲେ କେତେ ହବ ଏଟା? ମାଇନସ 6। ଏଟା କେତେ ହବ ପିଲେ? ଏଟା 2 ଗୁଣନ କଲେ ମାଇନସ 4। ଠିକ ଅଛି। ଏଟା ଆଇରେ 3 ଗୁଣନ କରିଦିଅ, 3 ଗୁଣନ କଲେ କେତେ ହବ ଏଟା? 0। ଏଟା କେତେ ହବ ପିଲେ? ମାଇନସ 6। ତାପରେ କେତେ ହବ? 3 ଗୁଣନ କଲେ ମାଇନସ 3। ଏଇ ଷ୍ଟେପଟା ମେନ୍। ହେଲେ ଯେଉଁ ଜିନିଷ ଲେଫ୍ଟ ସାଇଡ୍ ରେ କଲ, ରାଇଟ ସାଇଡ୍ ରେ ବି ସେମ୍ ଜିନିଷ କରିବ। ହେଲା, ଦେଖ, ଏଟା ଲିଭେଇ ଦଉଛି। ଦେଖ, ହେଲେ 1 0 0 ଥାଉ। ମୁଁ କଣ ଗୁଣନ କରିଥିଲି ପିଲେ? 2 ଗୁଣନ କରିଥିଲି। 2 ଗୁଣନ କର, କେତେ ହବ ଏଟା? ମାଇନସ 4। ଏଟା କେତେ ହବ ପିଲେ? 2 ଗୁଣନ କଲେ 2। ଏଟା କେତେ ହବ? 0 ଆକାର ରହିବ। ଏଠି 3 ଗୁଣନ କରିଥିଲି, 3 ଗୁଣନ କଲେ କେତେ ହବ ଏଟା? -3, 0, 3 ହେଲା। ଏଟା ରହିଲା A। ହେଲେ ମୁଁ କଣ କଲି ଲେଖିବ। ଦେଖ, ଏଠି ମୁଁ କଣ କଲି? ରୋ 2 ରେ ମୁଁ କେତେ ଗୁଣନ କଲି ପିଲେ? 3 ରୋ 2। ଆଉ ରୋ 3 ରେ କଣ କଲି କୁହ ତ ପିଲେ? 2 ରୋ 3, ଏମିତି ଲେଖିବାକୁ ପଡ଼ିବ। ତାପରେ ଦେଖ, ଆମେ ଯଦି ଏଇ ଦୁଇଟାକୁ ମାଇନସ୍ କରିଦେବା, ଏଟା 0 ହେଇଯିବ ପିଲେ। ମାଇନସ୍ କରିଦିଅ ପିଲେ, ଥାର୍ଡ ରୋ ରେ ସେକେଣ୍ଡ ରୋ ମାଇନସ୍ କରିଦିଅ, ତାହେଲେ କେତେ ହବ ପିଲେ ଏଟା? ଏଟା ଲେଖିଦିଅ 1, 2, 3, 0, -6, -4। ଆକୁ ଏରେ ମାଇନସ୍ କରିଦିଅ, 0, -6 ପ୍ଲସ୍ 6, ମାଇନସ୍ କଲେ ବୋଲେ 0 ହେଇଯିବ ଏଟା, 0। ଏଟା କେତେ ହବ? -3 ପ୍ଲସ୍ 4, 1। ଦେଖ ପିଲେ, ହେଇଗଲା। ଦେଖ, 1 0 0 0 0 1 ପଳାଇଲା, ଅଟୋମେଟିକ ହେଇଯିବ ଏଟା, କିଛି ଅସୁବିଧା ନାହିଁ। ଟ୍ରିକ୍ ଆପ୍ଲାଏ କଲେ ଏଟା ଇମ୍ପ୍ଲିକେସନ ହବ, ହେଲା। ହେଲେ 1 0 0, ଆକୁ ଏଟା -4, 2, 0। ଏବେ ଆକୁ ଏରେ ମାଇନସ୍ କରିଦିଅ ପିଲେ, -3 ପ୍ଲସ୍ 4, 1 ହେଇଯିବ ଏଟା। 0 ମାଇନସ୍ 2, -2 ହେଇଯିବ। ଏଟା କେତେ ହବ? ଏଟା 3। ହେଲେ ପିଲେ, ମୁଁ କଣ କଲି ପିଲେ ଏଟା? କୁହ ତ ପିଲେ, ଏଟା କୋଉ ରୋ ରୁ କୋଉ ରୋ ମାଇନସ୍ କଲି? ରୋ 3 ରେ କଣ କଲି ପିଲେ? ରୋ 3 ମାଇନସ୍ ରୋ 2, ରୋ 3 ମାଇନସ୍ ରୋ 2। ହେଲା ପିଲେ? ଏବେ ଦେଖ, ହେଲେ 1 0 0 0 0 1 ହେଇଗଲା। ଏବେ ମତେ କଣ କରବାର ଅଛି? ହେଲା, 1 0 0 ଆଣବାର ଅଛି, 0 1 0 ଆଣବାର ଅଛି, 0 0 1, ଏଟା ଏଇ ଦୁଟା ହେଇଗଲା ମତେ। ତାପରେ ପୁରା ଇଜି। ତାପରେ ଦେଖ କଣ କରିବା, ଭାବ ଟିକେ। ଏମିତି କରିବାର ଅଛି, ଆମର 0 କୁ ଯେମିତି ଲସ୍ ହବାର ନାହିଁ, ଆଉ ଗୋଟେ 0 କରିବାର ଅଛି। ଦେଖ, ଆଉ ଗୋଟେ 0 ହେଇଯିବ। ଦେଖ ଆରାମରେ, ମୁଁ ରୋ 3 କୁ କଣ କଲି? 3 ଗୁଣନ କରିକି ଆଇରେ ମାଇନସ୍ କଲି, ଏଟା ଗୋଟେ 0 ହବ ପିଲେ। ଏଟା ଦେଖ, ଏଟା ଆଇରେ 3 ଗୁଣନ କଲେ କେତେ ହବ? 3। 3 ରୁ 3 ଗଲେ 0। 1 0 0 ଆଣିବାର ଅଛି, ହେଲେ କରିଦବା ଏଟା ଆମେ। ହେଲା, ଫାର୍ଷ୍ଟ ରୋ 3 ଲେଖିଦିଅ, ଯୋଉଟା ଅପରେସନ କରିବ, 0 0 1, 0, -6, -4। ହେଲେ ଆଇରେ 3 ଗୁଣନ କଲେ କେତେ ହବ ପିଲେ? 3 ଗୁଣନ କଲେ କେତେ ହବ? 0 ଆକା। ହେଲା, 3 ଗୁଣନ କଲେ 1 ରୁ 0 ଗଲେ କେତେ ଏଟା? 1। ଆଇରେ 3 ଗୁଣନ କଲେ କେତେ ହବ ଏଟା? ଆଇରେ ଯଦି ରୋ 3 ରେ 3 ଗୁଣନ କରିବେ ପିଲେ, କେତେ ହବ ପିଲେ ଏଟା? 0 ଆକା। ହେଲେ 2। ହେଲେ ଆଇରେ 3 ଗୁଣନ କଲେ କେତେ ହବ? 3 ଏକେ 3, 3 ରୁ 3 ଗଲେ 0, ଏଠି 0 ପଳାଇଲାଣି ଗୋଟେ। ହେଲା, ତାପରେ ଏପଟେ ବି ସେମ୍ ଜିନିଷ କରିଦିଅ। ହେଲା, ଥାର୍ଡ ରୋଟା ଫାର୍ଷ୍ଟ ଲେଖିଦିଅ, 1, -2, 3। ମୁଁ ଆଇରେ 3, ତାପରେ -4, 2, 0। ଯୋଉଟା ଅପରେସନ କରିବ ଯାର ଉପରେ, ସେଟା ଫାର୍ଷ୍ଟ ଲେଖିଦବ ଏଟା। ହେଲେ ଯୋଉଟା ଯିବ ଏଟା, ଆଇରେ 3 ଗୁଣନ କରୁଛ, 3 ଏକେ 3, 1 ରୁ 3 ଗଲେ କେତେ ଏଟା? -2। ଏଟା କେତେ ହବ? 3। 3 ଗୁଣନ କଲେ କେତେ ହବ? 3 ଗୁଣେ 6, -6। ଇଆଡ଼େ ଗଲେ +6। ତାପରେ 3 ଗୁଣନ କଲେ କେତେ ହବ? 3 ତିରିକି 9। ହେଲା, 0 -9 କେତେ ଏଟା? -9। ହେଲା, ମୁଁ କଣ କଲି ପିଲେ ମତେ କୁହ ତ? Replacing R1 by R1 minus 3R3। R1 ରେ କଣ କଲି? 3 ଗୁଣନ କରିକି ମାଇନସ୍ କଲି। ଏବେ ଦେଖ ପିଲେ, ମତେ 1 0 0 ଦରକାର, ତାପରେ 0 1 0 ଦରକାର, ତାପରେ 0 0 1 ପଳାଇଲାଣି। ଏବେ ଦେଖ କଣ କଲେ, ଦେଖ ଏଟା 0 ହବ। 1 0 0 0 1 0, ଆକୁ କଣ କଲେ ନାକି ଏଟା 0 ହବ। ହେଲା, ପୁରା ସିମ୍ପଲ। ଆଇରେ 4 ଯଦି ଗୁଣନ କରିବି ଆଉ ମିଶେଇବି ଆଇରେ, ଏଟା 0 ହେଇଯିବ ପିଲେ। 4 ଯଦି ଗୁଣନ କରିବି 4 ହବ, ଆଇରେ ମିଶେଇ ଦେବ କଣ ହବ? +4 ହେଇଯିବ। ସେମ୍ ଜିନିଷ ତ, ଇଜି, ଖାଲି ପ୍ଲସ୍ ମାଇନସ୍ ତ, ଆଉ କଣ ଅଛି ଆଇରେ? ହେଲେ କଣ କଲି ଦେଖ, 1 2 0। ହେଲା, ଥାର୍ଡ ରୋଟା ଲେଖିଦିଅ, 0 0 1। ମୁଁ ଆଇରେ 4 ଗୁଣନ କଲି ପିଲେ, 4 ଗୁଣନ କଲେ କେତେ ହବ? 0, 0 ଆକା ରହିବ। ଆଇରେ 4 ଗୁଣନ କଲେ କେତେ ହବ ଏଟା? 0, -6 ଆକା ରହିବ। ଆଇରେ 4 ଗୁଣନ କଲେ କେତେ ରହିବ ଏଟା? 4। ଆଇରେ ଏଡ୍ କରିଦେଲେ କେତେ ହେଇଯିବ? 0। ହେଲା, ଦେଖ ପିଲେ, ପଳାଇଲା ଆମର। ତାପରେ ଦେଖ, ସେମ୍ ଏଇ ଜିନିଷ କଲି ମୁଁ ଏଟା। -2, 6, -9। ହେଲେ ମୁଁ କଣ କରୁଥିଲି କୁହ ତ? ରୋ 3 ରେ 4 ଗୁଣନ କରିକିନା ମୁଁ ଆଇରେ ଏଡ୍ କରୁଥିଲି। ରୋ 3 ରେ 4 ଗୁଣନ କରିକିନା କଣ କରୁଥିଲି କୁହ ତ? ଏଡ୍ କରୁଥିଲି। ରୋ 3 ଲେଖିଦିଅ, 1, -2, 3। ହେଲା, ଏପଟେ ଏ ରହିଛି, ହଁ, ଏଟା ପାଶରେ ଯାଇଛି ମୁଁ। ହେଲା, ହେଲେ ଆଇରେ 4 ଗୁଣନ କର, କେତେ ହବ ଏଟା? 4 ଗୁଣନ କଲେ କେତେ ହବ? 4 ଏକେ 4, ଏଟା ମିଶେଇଲେ କେତେ ହବ? ଏଟା 0। ତାପରେ ଏଟା କେତେ ହବ? 4 ଗୁଣନ କଲେ କେତେ ହବ? ମାଇନସ୍ 8। 2 ମାଇନସ୍ 8 କେତେ ପିଲେ? ମାଇନସ୍ 6। ତାପରେ 4 ଗୁଣନ କଲେ କେତେ ହବ? 12। ଏଡ୍ କଲେ କେତେ ହବ ଏଟା? 12। ହେଲା, ହେଲେ ମୁଁ କଣ କଲି ଦେଖ ପିଲେ, replacing row 2 by row 2 plus 4 row 3, row 2 plus 4 row 3। ଦେଖ ପିଲେ, ଆଉ ଟିକେ ଷ୍ଟେପ୍ ରହିଲା, ଆଉ ଗୋଟେ ଷ୍ଟେପ୍, ଦୁଇଟା ଷ୍ଟେପ୍ ରହିଲା ପିଲେ। ଏତିକି ଜିନିଷକୁ ସ୍କ୍ରିନଶଟ କରିଦିଅ, ତାପରେ ମୁଁ ଲିଭେଇବି ଏଇଟା। ହେଲା, ଧୀରେ ଧୀରେ କର, ପ୍ରାକ୍ଟିସ କଲେ ଏଇଟା ଇଜି ଲାଗିବ। ପ୍ରଥମେ ଏଇଟା ଡିଫିକଲ୍ଟ ଲାଗିବ, ପ୍ରାକ୍ଟିସ କରି ତମେ ଯଦି କରିଦବ ବୋଲେ ଇଜି ଲାଗିବ ଏଇଟା। ଏଇଟା ଆଉ କିଛି ମେଥଡ ନାହିଁ, ରୁଲ କିଛି ନାହିଁ ଏଠି। There is no rule is there to solve. ହେଲେ ଏବେ ଦେଖ, ଆମକୁ ଆକୁ 1 କରିବାର ଅଛି ପିଲେ। 1 କରିବାଟା ପୁରା ସହଜ। ମୁଁ ସବୁରେ ନାଇକି ମାଇନସ୍ 6ରେ ଡିଭାଇଡ କରିଦେଲି, ରୋ 2ରେ ନାଇକି ମାଇନସ୍ 6ରେ ଡିଭାଇଡ କରିଦେଲି ପିଲେ। ମାଇନସ୍ 6ରେ ଡିଭାଇଡ କଲେ କଣ ହବ? ଏବେ ଦେଖ, 1 କେତେ ରହିଲା ପିଲେ? 1, 2, 0। ମାଇନସ୍ 6ରେ ଡିଭାଇଡ କରିଦିଅ, କେତେ ହବ? 0। ମାଇନସ୍ 6ରେ ଡିଭାଇଡ କଲେ କେତେ? 1, 0। ତାପରେ କେତେ? 0, 0, 1। ରେଡି, ପଳାଇଲାଣି ଆମର। ହେଲେ ସେମ୍ ସେପଟେ ବି, ରାଇଟ ସାଇଡରେ ବି ସେମ୍ ଜିନିଷ କରିବ। ହେଲା, ସେକେଣ୍ଡ ରୋରେ ମାଇନସ୍ 6 ଡିଭାଇଡ କରିବ। ସେକେଣ୍ଡ ରୋରେ କେତେ ଡିଭାଇଡ କରିବ? ମାଇନସ୍ 6। ଲିଭେଇ ଦଉଛି ପିଲେ। ହେଲା, ସେକେଣ୍ଡ ରୋରେ ମାଇନସ୍ 6 ଡିଭାଇଡ କରିଦିଅ। ହେଲେ କେତେ କେତେ ରହିଛି? ମାଇନସ୍ 2, 6, ମାଇନସ୍ 9, 0, ମାଇନସ୍ 6 ଡିଭାଇଡ କଲେ 1, ମାଇନସ୍ 6 ଡିଭାଇଡ କଲେ ମାଇନସ୍ 2। ତାପରେ କେତେ ରହିଲା? 1, ମାଇନସ୍ 2, 3। ଇଆଡ଼େ କେତେ ରହିଲା ପିଲେ? 1। ହେଲା, ହେଲେ ମୁଁ କଣ କଲି କୁହ ତ? ରୋ 2ରେ ମୁଁ କଣ କଲି? ହେଲା, 1/6 ଇଣ୍ଟୁ ରୋ 2 କଲି। 1/6 ଇଣ୍ଟୁ ରୋ 2, ମାଇନସ୍ 1/6 ଇଣ୍ଟୁ ରୋ 2 କଲି। ରୋ 2 ଯୋଉଟା ଥିଲା, ତାହେଲେ ମାଇନସ୍ 2, ମାଇନସ୍ 6ରେ ଡିଭାଇଡ କରିଦେଇଛି ପିଲେ ଏଇଟା। ଏବେ ଦେଖ, ଆକୁ 1, 0 ଆଣବାର ଅଛି, ଆକୁ 0 ଆଣବାଟା ସବୁଠୁ ସହଜ। ଆକୁ 2 ଗୁଣନ କରିକି ମାଇନସ୍ କରିଦିଅ, ଲାଷ୍ଟ ଆନ୍ସର। ହେଲା, ହେଲେ ଆମେ ଦେଖ, 0, 0, 1, 0, 1, 0। ଆରେ 2 ଗୁଣନ କରିଦିଅ ପିଲେ, 2 ଗୁଣନ କଲେ କେତେ ହବ ପିଲେ ଏଟା? 0। 1ରୁ 0 ଗଲେ କେତେ? 1। ଆରେ 2 ଗୁଣନ କଲେ କେତେ ହବ? 2। 2ରୁ 2 ଗଲେ କେତେ? 0। ତାପରେ ଏଟା କେତେ ହବ? ଏଟା ତ 0 ଆକା ରହିବ। ପଳାଇଲା ଆଇଡେଣ୍ଟିଟି ମ୍ୟାଟ୍ରିକ୍ସ। ସେମ୍ ଜିନିଷ ମନେ ରଖ, ଏଠି ଯୋଉ ଜିନିଷ କଲ ସେ ଜିନିଷ ମନେ ରଖୁଥିବାର ସେପଟେ। ଆରେ 2 ଗୁଣନ କରିକି ମାଇନସ୍ କଲି, ହେଲା। ହେଲେ ଫାର୍ଷ୍ଟ ଲେଖିଦିଅ 1, ମାଇନସ୍ 2, 3, 0, 1, ମାଇନସ୍ 2। ଆରେ 2 ଗୁଣନ କଲି ପିଲେ, 2 ଗୁଣନ କଲେ କେତେ ହବ? 0, ମାଇନସ୍ 2 ଆକା ରହିଲା ଏଟା। ଆରେ 2 ଗୁଣନ କଲେ କେତେ ହବ? 2 ଏକେ 2, 4ରୁ 2 ଗଲେ କେତେ? 6ରୁ 4 ଗଲେ କେତେ ଏଟା? 6ରୁ 2 ଗଲେ କେତେ ଏଟା? 4। ତାପରେ ଆରେ 2 ଗୁଣନ କଲେ କେତେ ହବ ପିଲେ? ମାଇନସ୍ 4। ହେଲେ ମାଇନସ୍ 9 ପ୍ଲସ୍ 4 କେତେ ହବ? ମାଇନସ୍ 5। ଏଟା ରହିଲା A। ହେଲେ ଏପଟେ ଆଇଡେଣ୍ଟିଟି ମ୍ୟାଟ୍ରିକ୍ସ ପଳାଇଲା। Therefore A inverse is equal to, therefore A inverse is equal to ଲେଖିଦବ। Therefore A inverse is equal to କେତେ ଆଇଲା ପିଲେ ଏଟା? ମାଇନସ୍ 2, 4, ମାଇନସ୍ 5, 0, 1, minus 2, 1, minus 2, 3 is your answer, is your answer. ହେଲା, ଦେଖ ପିଲେ, ଏଇ ଭିଡିଓକୁ ଗୋଟେ ଦୁଇ ଥର ଦେଖିବ, ଥରେ ଦେଖିଲେ ବୁଝି ହବ ନାହିଁ। ଆଉ କଣ ଯଦି ଡାଉଟ ରହିବ ମତେ ପଚାରିବ, ହେଲା, ମୁଁ ଏଟା ଆଉ ଗୋଟେ ଥର ଏକ୍ସପ୍ଲେନ କରିବି। ଏଇ ନମ୍ବରରେ ଯଦି, 12 ନମ୍ବରରେ ଯଦି କଣ ଡାଉଟ ଅଛି ପଚାରିବ, ଯୋଉ ନମ୍ବର ହଉନାହିଁ ମତେ କମେଣ୍ଟ ବକ୍ସରେ କମେଣ୍ଟ କରିବ। ମତେ ଏବେ ଟିକେ ଟ୍ରାଏ କର ପିଲେ, ପ୍ରାକ୍ଟିସ ଦରକାର, ହେଲା। Have a good day, stay at home, stay safe.